ଘିଞ୍ଚିନା ତ, ତୁଇ ଜିନ ତ। କରିଦେ। ଗିନା ତାକଡ଼ି ତାକଦି ଗିନା। ତାକାକଡ଼ି ତାକଡ଼ି ତାକଡ଼ି। ଗିନାକଡ଼ି ତାକଡ଼ି ତାକଡ଼ି, ଗିନାକଡ଼ି ତାକଡ଼ି ତାକଡ଼ି। ଚକୋଲେଟ୍। କାଣା? ଚକୋଲେଟ୍। ଚକୋଲେଟ୍। ହାଏ କରିଦିଅ। ହାଏ କରିଦିଅ। ବନ୍ଧୁ। କେନ୍ତା ଅଛ? I love you. ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରବ। ମୋର୍ ଭିଡିଓ ମାନେ ଦେଖବ। ଲୋକ୍ ମାନେ ଦେଖସନ୍, ଖୁବ୍ ଗୁରା ଲୋକ୍ ଦେଖସନ୍ କେନ ନି। ତକେ ଖୁବ୍ ଭଲ୍ ପାଏସନ୍। ଯେ ତକେ କେଁ ବେଲେ ଜାନସି କେନ? ଓଇ ରେ। କୁହା, ଏନ୍ତି ଚକୋଲେଟ୍ ନି ଖାଇବ ନାନୀ। ଇଟା କେଚକେଚା ଚକୋଲେଟ୍। ତୋକେ ଭଙ୍ଗାଟା ନା ଦେ। ଦେଖନୁ ଫାଡ଼ି ନି, ଧର ତ ମୋବାଇଲ୍ ଟିକେ ଧର, ଏନ୍ତି ଧର ଥା। ଆ ଜହ୍ନ ମାମୁଁ। ଆ ଜହ୍ନ ମାମୁଁ, ଖରା ଦିଶି। ସରଗ ଶଶୀ। ସରଗ ଶଶୀ। ମୋ କାନୁ ହାତରେ। କାନୁ ହାତରେ। ପଡ଼ ତୁ ଖସି। ପଡ଼ ତୁ ଖସି। ଆମର୍ ଗୋଲୁ ଯାଇଛି। ଆମର୍ ଗୋଲୁ ଯାଇଛେ। ଅଙ୍ଗନବାଡ଼ି ପଢ଼ି। ଅଙ୍ଗନବାଡ଼ି ପଢ଼ି। ଆମେ ତ ଘରେ ଅଛୁଁ। ଆମେ ତ ଘରେ ଅଛୁଁ। ମୋର୍ ଚାଚା ସଙ୍ଗେ। ମୋର୍ ଚାଚା ସଙ୍ଗେ। ମୋର୍ ଚାଚା ତ ଏବେ। ମୋର୍ ଚାଚା ତ? ମୋର୍ ଚାଚା ତ ଏ। କଣ ଦେଖି ଦେଇଛି ନା? ଏନି, ତୁଇ ମକେ ଭଲ୍ ପାଏସୁ? ଧର, I love you. I love you too ବୋଲ। I love you. ଆ ଜହ୍ନ ମାମୁଁ। ଏ ଛୋଟା, ଛୋଟା ବା। କେନ୍ତା ଅଛ? କେନ୍ତା ଅଛ? ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରବ। ସବସ୍କ୍ରାଇବ୍ କରବ। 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 ମୋର୍ ଭିଡିଓ। ମୋର୍ ଭିଡିଓ। ଦେଖବ। ଦେଖବ। ଏ ନି, ମକେ ନାଇଁ ଦେଖିବୁ ଯେ ତୋକେ କେନ୍ତା ଲାଗ୍ସି? ନାଇଁ ଦେଖି ତୋକେ। ହଏ ତ, କେନ୍ତା ଲାଗୁଥିଲା? ଆବା, ଏ ଚାଚା, ମୁଇଁ ତୋକେ ନାଇଁ ଦେଖି। ମୁଇଁ ତ 2 ଦିନ ନାଇଁ ଆସି। କେନ୍ତା କଲୁ? କାନ୍ଦି। କାନ୍ଦଲୁ? ମୋର୍ ଚାଚା ଯିଏ ବୋଲିକରି। ସତେ? ସତେ ଗୋ? ମୋର୍ ଧନ। ମୋର୍ କୁନ କୁନ। ଏନ୍ତି ଚୁଇ ଚୁଇ କରିକି। ଚାବି ଦେ। ଚାବି ଚାବି ନି କାନ୍, ଚୁଇ ଚୁଇ ଖାଏସି। ଇ ବୁଆ ଦାଁତ ଭାଙ୍ଗି ଯିବା। ନନି, ମୋର୍ ମୋବାଇଲ୍ ଫାଟି ଯାଇଛେ ନନି। ଦେଖ। ଦେଖ। ଏ ଦେଖ। ଭଜନ ଗୁଟେ କହୁଥିଲା, ଗୀତ ଗୁଟେ। ଗୀତ ଗୁଟେ କହିଦେ। ଲାଗୁ। ଗୋଲୁଛି। ହଁ, ନାନୀ। ଗୋଲୁଛି। ପାଠ ପଢ଼ି। ପାଠ ପଢ଼ି? କେନ୍ତି କି? ତୁଇ ପଢ଼ବୁ କି ନାଇଁ ପଢ଼ୁ ନା? ଖାଲି ଖାଇବାଟା ଜାଣିଛୁ ନା, ନାଇଁ ଜାନି? ପାଠ ପଢ଼ବୁ କି ନାଇଁ? ପାଠ ପଢ଼ବି। କେତେ ପଢ଼ବୁ? ଏକ। ଏକ, ଦୁଇ କହି ଦେଖ। ଏକ, ଦୁଇ, ତିନି, ଚାରି। ପାଞ୍ଚ। ପାଞ୍ଚ। ଛଅ। ଛଅ। ସାତ। ସାତ। ଆଠ। ଆଠ। ନଅ। ନଅ। 10। 10। 11। 11। 12। 12। 12। 13। 13। 14। 14। 15। 15। 16। 16। 17। 17। 18। 18। 19। 19। 20। 20। 21। 21। 22। 22। ତମେ ମାନେ କେନ୍ତା ଅଛ ଗୋ? କେନ୍ତା ଅଛ? ମକେ ଦେଖବ ଯେ କେନ୍ତା ଲାଗୁଛେ ଗୋ? କେନ୍ତା ଲାଗୁଛେ ଗୋ? ମୁଇଁ ଏବେ ସବୁଦିନ ମୋର୍ ଚାଚା ସାଙ୍ଗେ ଭିଡିଓ ବନାମି। ମୁଇଁ ସବୁଦିନ ଭିଡିଓ ବନାମି। ହଁ, ମକେ ଲାଇକ୍ କରବ। ଲାଇକ୍ କରବ। କମେଣ୍ଟ କରବ। କମେଣ୍ଟ କରବ। ସବସ୍କ୍ରାଇବ୍ କରବ। ସବସ୍କ୍ରାଇବ୍ କରବ। ଚୋର୍ ଦେଇଦିଅ। ହେ ବୁଆ, ମକେ ଝୁମରା ଲାଗୁଛେ ନା କାନ? ଇଟା କେନ୍ ଗାନା ରେ? ଇଟା କେନ୍? କେନ୍ଟା ତୋର୍ ଚାଚା? ଇଟା? ଇଟା ତୋର୍ ଚାଚା? ଆର୍ ଇଟା? ତୋର୍ ନାଁ କାଣା? ତୋର୍ ନାଁ କାଣା? ଲିପ୍ସା। ଲିପ୍ସା କାଣା? ଲିପ୍ସା ବିଶି କେଁ? କେନ୍ ହେ ବାବୁ? ଇ ବାବୁ ଆସିଗଲା ରାଗ। ହେଁ? ଖାଇବାଟା? ଖାଇବାଟା ନି ଆନ୍ ନା, ଜିଜି। ଖାଇବାଟା ଆଜି ନି ଆନ୍ ନା ବାବୁ? ନି ପକାନୁ ବାବୁ। ମୁଁ କାନ୍ଦି ପକାନୁ। ବା, ଦା, ଦା। ଛି। ଗା ନାଇଁ ବୋଲବୁ। ତମେ କାଁ ବୋଲଛ କହିଦେବ। ଚାଚା ଗୋ। ଓ। କେନ୍ଟା ଗୋ? ଇଟା। ଇଟା ମାନେ। ଇଟା ମାନେ। ଏ ବାବୁ, କାଁଟା ଖାଇଲୁ ରେ ଆଜ୍? ଛି। ଅଣ୍ଡା ନାଇଁ ଖାଇବୁ ତ? ମୁଇଁ ତ ନାଇଁ ଖାଏ। ନାଇଁ ବି ନନି କେ। ନାଇଁ ବେଟା ଗୋ। ଏମିତି କଥା ଆସନ। ହାଏ ଗାଏସ୍ କରିଦେ ବାବୁ। ବାବୁରେ। ହାଏ। କେନ୍ତା ଅଛ? ଆମର୍ ଭିଡିଓ କେନ୍ତା ଲାଗ୍ସି? ଗିନା ତ ଚିନ୍ଚିନା ତ। ଦର୍ଶକ ବନ୍ଧୁ, ଆମର୍ ଲିପ୍ସା ରାନୀର୍ ଭିଡିଓ କେନ୍ତା ଲାଗ୍ସି, ଆପଣମାନେ କମେଣ୍ଟ ମାଧ୍ୟମରେ ଜଣାବେ। ଆଉ ଆମର୍ ନିଜର୍ ୟୁଟ୍ୟୁବ୍ ଚ୍ୟାନେଲ୍ ଓନ୍ଲି ଲିପ୍ସା ରାନୀ ବ୍ଲଗ୍ ୟୁଟ୍ୟୁବ୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରବେ। ଆର୍ ଆମର୍ ନନୀର୍ ଭିଡିଓ ଦେଖୁଥିବେ, କାଁ ବୋଲୁଛୁ ନନୀ? ହଏ କାଟେ ଲାଇକ୍ କରବ। Okay, bye guys. Love you. Mwah. Mwah.